ኢንትደመል፣ ወግላ ህሌት ጎና ኢንትሀመል። እድንያ ብድረ ወሴራ፣ ለትፈረረ ዲባ ወለዔራ፣ ሸረ ልግበእ ወኬራ፣ ክሉ ቱ ሕምግ ሌላ። መስኪን ራክብ ሰንዱ ከሰሙይ መሊኡ ዔላ። ወሃይባይ ረቢ ለሀይቡ ዳቅባ ምን ርክብ ወሔላ። ወንኡሽ ለሐስብ ከም ዐቢ ሐቆ ሰኒ አሌላ። ወዐቢ ንኡሽ ለአቀብል ከማ ንኡሽ ለአቀብል ሐቆ እት በህል ኢቤላ። ፋቲ ሞላዲ ለታስር ጋና ወድ በዐል ሻሙ፣ ወአቢ ለአበ ምን ጀፈር አስክ ለቅሩብ አዳሙ። ርሒም ልርሕም ግል ሕሙም እንዴ ትረስዐ ሕማሙ፣ ወውሕር እንካይ ልብል ረቅብ ዲብ ከሰላሙ። ፋርስ ሕገ ጸሩ ገቢይ ሕገ ጸሩ አምዕል ዐባይ ሳምያሙ። ወሐዋን ሙረ ከላት ክምሰል ከልዕ ከላት ኢልትረቀዕ ፍላሙ። እት ረዋሺን እምበር ወትኮበት፣ መዐርጋብ ደን ሸንክል ወድርቦበት፣ ዲማ ነብር ሚቡ እድንየ ጽላል ረሶበታ፣ ኢንትአበ ዲባ ስምሐት ሐይስ ወቶበ። ረሐመት ክትትካሬት ኖስ ወላ ግዋሬ፣ ደላ እግላን ወድን ፈርጋ ወንዓሬ። ኤሪር። ሀ፣ እብ አብዐጃጅ። ለካትምከ ረከብካሀ? ረዪመ ቅሩበ ህሌኮ እብ አብዐጃጅ። ለቅሩባ ዳምራመ ህሌነ ለረዪመ ህይ ስዋተ። ለሰያቅ ኢለአቅልየ ቸፍረኮ እብ አብዐጃጅ። እላቱ። ዓፍየት ተምነ እንታዲ፣ እድንየ ጸብሕ መሴተ ክእኒ እንተ ምትነብር እንታመ። ዓፍየት ለቡ ሐተ ሓግል ኢኮ ጣየቡካቱ። እዮ እብ አብዐጃጅ። አሃ። እለ እድንየ እብ ሐተ ከሊመት ውሶፈ ምን ልብሉኩም ወቴልኩመ። እድንያ። አይዋ። ሕምግሌለ ውቤ። እድንያ ሕምግሌለ ሌጠ ውቤ። እንካ እብ አብዐጃጅ። እድንያ ማ ሕምግሌላ ተ ኢኮኖሰ። ሰምዐኒ ህሌከ። አይዋ። መርሐባ ምራድ። መርሐባ። ኤሪር። አብ ያብ ሐጃጅ። ህሌከ ይበ። አይዋ፣ አይዋ። ዴሪር። መርሐባ ነባ። አኽባርካ? ኩሉ የጊ። ተማም? ተማም፣ ማሻአላህ። ሃ፣ ዮም ህዬ በዓል ግርበ ገብአከ? አነ እግል መርኢትኪ በዓል ግርበ ኢኮ፣ ግርበ እግል አቅብልተ። እንከ ሕሳብ። ደሐን ምነ ስመይ አንቆሰ። ይኽ እንከ ሚ ትርኤኒ ህሌ? አባ፣ አይ። ለተለቪዝዮንና እግል ለአስነ ሙሳ አሰልክዩ? ላ፣ ላ። ተለቪዝዮንኩም እኩይ ሀለ? አይወ። ደሐን ደሐን ነው፣ እሺ፣ አሰኒ። እንተ ተአሰነ ዴሪ? አይዋ፣ እብ ደጋይቅ ከማን። ካጌድ አቅብል አነ ሕርብ ያቀት አሰኒ። ጠዋሊ፣ አዜ ተለቪዝዮን ብዕድ ህሌት ናይ ምሰ እግል አቅብለኩም ቱ። ማዕሌሽ ዐመና ተኩም። እንተ መ ትወዴ ዐልከ ለበርሚል ድቡብ በልስ ዐልኩም ዮም ሸቀው ዐልኩም ወለ ሚ? ክለ አኺራት ወደ ክለ ደርበት ሐሳብ። ሰላም ዐለይኩም። ዐለይኩም ሰላም። ዐመር ኬፍ? መርሐባ። ኩሉ የጊ? ሰላም። ተማም፣ አልሐምዱሊላህ። ኩሉ የጊ? ተማም፣ ማሻአላህ። ዲሽ ምን አስና ማለት ነው? አይዋ፣ እንተ ተሰኒ? አይዋ፣ አና። ከላስ ለሽሓን እላ ተው ለተለፍዝዮን እላ ሰለቤታ። እንተ ደን ደልዓል ዐረከብ ዐመር፣ በራሕ ለአስሓን ሐረብኩም። ያ ፈጣን ለሰና አና ቱ ወለ እንተ? አና ቱ ላኪን አና ናይት ሐተ ለአምር። ያ ናይት ሐድ ለአውቃ የሳና እምበር ለርኤኩም። ይደሌከ ዐመር በስ እንተ ለዓል ዐረከብ ለአስሓን እግሉ በራሕ ሐረብኩም። ኒኮን ናይት ሐት ከብድ። ከላስ ደሐን ትግዳ። አና ቱ አፍላሃ። ዴሪር። ኮን ኢዜ። 32። አበላ ምንከ። ባሕ ጋ ባሕ ባሕ ክልኢቱ። በስ ገርባ ምንከ ገርባ። 14። 14። ኮይስ፣ አሃ። 12። 28። 60፣ 60። አቅበላ ምንከ። ልትጃህ ተ ዐልከ። አቅበላ ምንከ። እነ በስ ደይነ እግል ሚ ተአተቃብሊነ ሌል። አዳም ትበለሚ ለአተቃብሉ። በስ፣ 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 በስ። አቅበለት ምንከ ያ። ባርክ። ኩሉ። ተማም። ተማም። ባርክ። ማሻአላህ፣ ሰፈላል በስ። ተማም። ሰላም አለይኩም። ያኽ ወሪድነ ነሽፈ ያኽ። ዐሲራት ኢትወድነ ሐቴ ክለን እንብል ዛት። ኸላስ። ሞትና። ላ፣ ላ፣ ኸላስ፣ ተሌካ አልከጅቱ ከፊን። ነባት፣ ተዓወትኩም ማሚ። ከረ፣ ከረ፣ ዓም ዑመር ከረ ምኑ ደሓን። ትትከሬ? ንዓ ከረ። ያ። መለስ። ስቤር ናቅስ ሰበት ሀላ ፍጅር እግል አቅብል ቱ። ላ፣ ላ፣ ስቤር ናቅስ ለመስኒ አይ ማ ይጓ። ወላሂ ረቢ አፍገሬን። ወለት ዐጄ ግርም ተ ወአና ልብዬ ፈትያ። ሄሎ። ሄሎ፣ ነባ። መርሐባ። ሰኒ ጣልሃ። ካስ በሐኩም። ውላድ ምን ህለው ለኢኮም ለሮብ ጃህዘ። ካላስ ኮይስ መጡኩም ህለው። የላ። አላ ፋቲ፣ ሐዋን ትሕድት ቀሽሽ። ማይ ብሩድ ጥም ብሩድ እብ ደሐን ገብእ ህሌከ አነ። አይዋ። ወድ ባሻቂር መሻከት ጫምም ትልትበል አማኑ ቱ። ቅን ናየ ጸብጠቱ። ልቡ ነደ። ሐቆም ተአትክነባት ክልኦት ዚር እግል ልውደው፣ ክእነ ክምሰልዬ ደለ ልቡ ነዳሰተ ምኑ። ነባት ጤነ ደባት፣ ማይ ብሩድ አብራጃ በ። ሰኑ ዕላም ያ ጀማዐ። መርሐባ በሰኑ ዕላም። ያ ጀማዐ፣ ቀደም እለ ለዐለት ሓላትና እግል ትሰተር ወምን እለ ወሐር ናይ ፈርሐት መንበራትና እግል ትሳጠር፣ እትሊ መሕበርነ ዮም ሽቅልኩም እንዴ ሐደግኩም ምጥአትኩም ሐምዶኩም ካሰት ዐድ አቡ እድሪስ። ባረከላሁ ፊክ። አና ክም እለ ዮም እትሊ ሖሽ ፈርሐት ርኡይ አነ። ምስል እንዴ ገሴነ ተግባብ ሕድ ኢደሌነ ወሕድ ኢሰዴነ። ምን ፈጅር እድሪስ ዲብ ወቀት ዕርፉ እተ ድካን ምስልዬ እግል ልሽቀ ሐዴ። አብ እድሪስ እተ ጃርዲን እግል ለአፍሬ፣ እጃር ቤትመ ምነ መጽእ ሸሀር እግል ነአንቀሱ ምንኩም ቱ። እለ ትምኔቼ እግል ትከቦቶ ምን ይሐዜ ወደሐንኩም። ደሐን ለሀበከ ወምን ደሐን ኢትሕገል። እንከ ጅን ረአስከ እሊ ወመክርሀት ተከልአኮከ፣ ሐሊብ ማይ ፈስስ ወስገ እብ ገሎዳ ልብሎ። አሕድ ንስደ ወመስል ንሽቀ ምን ትብል በዐለ ቤለያ። ምን ዮም ወሐር እንሻአላህ ሕነ ወእንቱም ግድ ወእብረት እንዴ ገአነ እግል ንንበር ቱ። ግድ እብረት ምን ኢጣረቅ እግሉ ኢልአቴ፣ ወእብረትመ ግድ ምን ኢተልየ ኢትሰፌ። ህግያዬ እትለ ትባጥር ወደሐንኩም። ለጃርዲን የፋሪ ከረም ወሐጋይ ባቅል፣ ሰብ ቅሩብ ወረይም እግል ክሎም አክል። ምን ሐን ምድር ሰቴ ወምን ውሒድ መዋቅል፣ ገርገራታት ከሌቡ ታቅቢት ኢሻቅል። ምን ለዐል ሰርር ዲቡ በዲር ለዕምረ አክል፣ ሕነ ወሰብ ንዋይ ዲመ ሰብ መሻክል። ኢትበል፣ ኢትበል ዐም ሳልሕ። መርሐበ ደሪር። እንቱም ወሰብ ንዋይ ሐቆ መሻክል ወዴኩም ለብርሲምኩም ምንመ ልዛቤ ምንኩም። አማንካቱ። በይነ ገብአነ በይነ ሐቆ ገብአ አዳም ብዝሕ ልብል ኢኮን፣ ሐርስመ ሐቆ ንዋይ አለቡ ናቅስ ቱ። ዮም እግል ትጋንሐነ ትቤ። ግንሓትመ አፎ ይንጋንሐኩም። በዴኩም ምኒነ ቀበትለ ዕጨይ ምነ ሻሸት። ሻሽመ ወሻሸት ሐቴ ኢወደ እግልነ ጣቡክ። ዕልም ዕጨይ ወአመርከ እንታመ ወነፍዒከ። ገሌ እንዴ ሀቡነ ምኑ። ገሰ ግና ለንገ ንህባካ ምኑ። መመር። መርሐባ እድሪስ። ጣፊስ ለባብስ ለምድዱት። አይዋ፣ እትለ ሀለ፣ መና እንዳትከውን ጣም። እድሪስ፣ እድሪስ። አሃ፣ መመር። አና ለዐፈሽ ወሮ ሰኒ ትነድድ ምስሎም ኢኮይ። ዝቡጥ ዐለ? ኢኮ፣ ኢኮ። ረባ ሀብኮ ኢለብለኒ እግል ወሮ መስኪን ኮ። አሃ፣ ዐፈሽ ባውዝ በንግ ነንድድ ኢኮ ዮም። ከምል ነንድድ። ጠቢዐትኩም ለቀዳሚት ዐምና። አዜ አተንሴኒ ዴሪር። ዕጫይ ዕኑን ዕዛሊ ኢራቴዕ። ዕጨት ፍሬሀ ምሪር ጀላለ ዕዛለ ኢቀሩጨ። ዕጨት ፍሬሀ ጥዑም ኢሸፍጎ እቱ ዳልዐበት እንቲ ኢልእሩ ወኢልትአከሮ ምኑ ተብዔናይ እግል ኢልብለ። ፋጭሐት እንቲ ልእሩ። ክም እለ ዕጨት ለእንተ ተሐድየ ህሌከ ዕጨት ሽፍር ተ። ዕጨት ሽፍር ህዬ ኢልሀንቁሸ፣ ኢባቱከ ወኢላኩ ፈጣይ አቡከ። ለዕጨቼ እንቱም በ አምርኩም አብየ ሳልሕ። ዕጨትከ ዶር እትዋሌ ወዶር እትጌልል፣ ሐወሽነ ሖት አንጎገትም ህሌከ ገደም። እሊ ልትብ ለዐልኩም ሐበት ኢፈሀምኮ ምነ አነ አብየ ሳልሕ። ደሐን፣ ደሐን፣ እሊ ሸቀል ቤትካ ቱ። አደ ሸቀል ለጣበረና ላነ እግል ኢጊስ ቱ። ከአነ አዜ ኩዳር እግል እዛበ ማጽእ ህሌኮ። እላቱ አስከ ሜዳን ቀናጠት ምናለመ። እባ ህሌት እትና ኢንትደመል፣ ወግላ ህሌት ጎና ኢንትሀመል። እድንያ ብድረ ወሴራ፣ ለትፈረረ ዲባ ወለዔራ፣ ሸረ ልግበእ ወኬራ፣ ክሉ ቱ ሕምግሌላ። መስኪን ራክብ ስንዱ ከስሙይ ምሊው ዔላ። ወሃይባይ ረቢ ለሀይቡ ዳኳ ምን ርክቡ ሔላ። ወንኡሽ ለሐስብ ከም ዐቢ ሐቆ ሰኒ አሌላ። ወዐቢ ንኡሽ ለአቀብል ከማ ንኡሽ ለአቀብል ሐቆ እት በህል ኢቤላ። ፋቲ ሞላቲ ለታስር ጋና ወድ በዐል ሻሙ፣ ወአቢ ለአበ ምን ጀፈር አስክ ለቅሩብ አዳሙ። ርሒም ልርሕም ግል ሕሙም እንዴ ትረስዐ ሕማሙ፣ ወውሕር እንካይ ልብል ረቅብ ዲብከ ሰላሙ።